अरे पिटे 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 बाडन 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 पिट पुआ चप चप कह देन चप ओ ना मारू बड़ बाड़ी है शिबू दौड़ू शिबू दौड़ू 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 मामी मारियो मारियो दौड़ू दौड़ू इलू मते मारुचु कहीं ताकू से छोटटा दउनु बड़टा तू नहीं कते पीट दो भाई इसे मारू जी रे शिबू किंतु डेउची अनन देखो अनन दौड़ी के आसिक मारुची ओ नलो भांगी बुंगी दे जाऊ मरी परी की पिटू पिटी देन दौड़िला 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 दौड़ी पलैला कुआड़े कुआड़े जाऊचु दौड़ी कुआड़े जाऊचु कुआड़े उन्होंने दौड़ी गईला उन्होंने मम्मी दौड़ी गईला गाड़ी आइला साइड हो उन्होंने ताको उन्होंने दौड़ुची से तार आज भल खेल होउची ओई चढ़ी गला कोठी हाँ मम्मी गोड़ होउची मते पिटीम देखु सी आइला मारी पके जाऊ न मत का मार जाए मम्मी आइले मम्मी मारुचु को मत शिबू दौड़ुची हाय हाय शिबू शिबू जूता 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 जाइची बाहर बुली पिटुनु बाड़ी रे छड़े की पीटी
ବାଡ଼ିଟା ଛଡ଼େଇକି ପିଇଟି ମମି ଦୌଡ଼ିବେ 2 ଜଣ ହେଇକିନା। ବାଡ଼ିଟା ଛଡ଼ା ମମି। ହଁ ଆଉ ଗୋଟେ କ'ଣ ହେଁ ଆଉ ଗୋଟେ କ'ଣ ଆଉ ଗୋଟେ କ'ଣ ହେଁ ପପଲ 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 ହେଁ ପପଲ ପପଲ କଲର କାହିଁ ତୁ ମାମା ଅଇହା ପଳେଇଛି ତମ 2ଟାକୁ ପିଟା ହବ। କ'ଣ ପପଲ ଆଉ ଗୋଟେ ପପଲ ଚପଲ ହେଲା ଗୋଟେ ହେଇ ଆଉ ଗୋଟେ କ'ଣ ପପଲ ଇଏ କ'ଣ ତୁ ନନ୍ଦନ ବାଗିଆ କହିଲୁଣୁ ଆଉ ଗୋଟେ ପପଲ କ'ଣ ଚପଲ ମାମା କେତେ ସେ ଆଉ ଗୋଟେ ଚପଲ ଖୋଜୁଛି ନାଗୁଛି ସେଇ କଥା ଆଉ ଗୋଟେ କ'ଣ ପପଲ ପିଟନା ମମି କି ପିଟନା ମମି କାଟୁଛି ମମି ଟିକେ ଗୋଡ଼ାନି ତାକୁ ଢୁ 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 ହେଇ ଗୋଡ଼ି ଉପରେ କ'ଣ ବଇଛୁ ଏ ଆମ ବ୍ଲାକି ହଗୁଛି ତା ଉପରେ ଏଇ ଏଇ ଗୋଡ଼ି ଉପରେ ବସ ନା ଏଇ ବାଡ଼ି ଗଲା ନାହିଁ ଆଉ ବାଡ଼ି ଶ୍ରେୟା ପଳେଇ ହଁ 2 ଜଣ ବସିଲେ ଡାକିବା ଏଇ ଅଛନ୍ତି ବା ଗାଡ଼ି ଥୁଆ ହେଇଛି ବାଡ଼ି ନେଇକି ଆସ ଓଲା ସେଠୁ ଓଲା ଓଲା ମମି ବାଡ଼ି ନେଇକି ଜାଣି ଓଲା ଦୌଡ଼ୁ ନଥିବେ ବାଡ଼ି ନେଇ ଗୋଟା ଗୋଡ଼ା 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 ଉଠୁ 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 ସେଠୁ ଓଲା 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 ଶିବୁ ଉଠ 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 ବାଡ଼ି କୁଆଡ଼େ କ'ଣ ହୋଇ ହୋଇ ମାଡ଼ ଖାଇବୁ ହାଁ ଖାଇବୁ ମାଡ଼ ଆଇ ୟେସ୍ ୟେସ୍ नो नो କ'ଣ ୟେସ୍ ଆଇ ଓଲା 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 ହେଇ ତାଙ୍କ ଗୋଡ଼ି କାହିଁ ଫୋପାଡ଼ୁଛ ହଁ ଡାକେ ମୁଠେ ଗୋଡ଼ି ନେଇକି ଆଇଛ ନା ମୁଠେ ଗୋଡ଼ି ନେଇକି ଆଇଛି କ'ଣ ଇଏ ହୋଇ ଗୋଡ଼ି ଚୋରଣୀ ନେଇକି ପଳାଉଛି ନା ନେଇକି ପଳାଉଛି ଘରକୁ बाड़ी तो क्या अच्छा उन्नालो फपाड़ू चुको आउतरे ना ना आउ न ए बाड़ी आण आण तुम गोड़ी नहीं गले मम्मी गोड़ी फपाड़ी गलो शिबू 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 ब्लाकी देहरे बाजियो कामुड़ी दबो ना शिबू शिबू ना
ରତନ ଜେଜେ ବିଗିଡି ସେତିକି ମାଙ୍କଡ ଚାଲ ଯିବ ଚାଲ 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 ଖାଲି ବାଡି ତତେ ଅଭାବ ହଉଛି ମାଡ ଦେବ ପିଟା ଧରିକି ସେ ଚାଲ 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 ମାଡ ତତେ ବାନ୍ଧିଦେବା କାନ ଚୁମୁକି ତାକୁ ବାନ୍ଧିଦେନ କାନ ଧ ସରି କାନ ବୁଝୁ ଦୌଡୁଛୁ କୁଆଡେ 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 ନା ଦୌଡୁଛି ଛାଟିକି ହାତ ଓ ଖାଇବେ ଆଉ ଗୋଟେ ହାଇ ଆଇଲୁ ନା ନାଇଁ କୁଆଡେ ଗଲେ ବାଡି ଓଲୋ